ຕິດຕາມອັບເດດສະພາບອາກາດຄ່ຳຄືນວັນທີ 24 ກຸມພາພັນ 2069. ຂະນະນີ້ເວລາ 21 ນາລິກາ 3 ທຸ່ມ ມີກຸ່ມຝົນຕົກຢູ່ບໍລິເວນພາກອີສານຕອນບົນ ແລະ ພາກເໜືອຕອນກາງ. ພື້ນທີ່ສີຟ້າໆ ຝົນກຳລັງຕົກຢູ່ບໍລິເວນຂະນະນີ້ ຕາມພາບຈຳລອງ ພາບໂມເດວ ແຖວໆ ເພັດຊະບູນ, ໄຊຍະພູມ, ພິດສະນຸໂລກ, ນະຄອນສະຫວັນ, ກຳແພງເພັດ. ກຸ່ມໃຫຍ່ທີ່ສຸດກໍຄືແຖວສະກົນນະຄອນ, ໜອງຄາຍ, ບຶງການ, ທາງນະຄອນພະນົມ, ກຸ່ມສີເຫຼືອງໆ ສີສົ້ມໆ. ຝົນກຳລັງຕົກຢູ່ຂະນະນີ້. ຄົງຈະເປັນຝົນຕົກທຳມະດາ ບໍ່ແມ່ນແບບມີພາຍຸລະດູຮ້ອນ ແບບມີລົມກະໂຊກແຮງ. ເປັນຝົນຕົກທຳມະດາ ແຕ່ຈະມີຟ້າແລບຟ້າຮ້ອງນຳແດ່. ເປັນກຸ່ມຝົນກຳລັງກະຈາຍໂຕແຖວໆ ສະກົນນະຄອນ ກຸ່ມໃຫຍ່, ໜອງຄາຍ, ບຶງການ ຕາມພາບນີ້ເລີຍພີ່ນ້ອງ ຕາມພາບໂມເດວນີ້ເລີຍ. ມີສັນຍະລັກຟ້າແລບນຳ ມີຢູ່ສອງກຸ່ມໃຫຍ່ ກຸ່ມພາກເໜືອຕອນລ່າງ ອຸໄທທານີ, ນະຄອນສະຫວັນ, ກຳແພງເພັດ, ພິດສະນຸໂລກ. ກຸ່ມໃຫຍ່ສຸດກໍຄືແຖວໆ ສະກົນນະຄອນ, ບຶງການ, ໜອງຄາຍ, ເປັນນະຄອນພະນົມ, ທາງທ່າແຂກ, ສປປ ລາວ, ວຽງຈັນ. ຄັບ ກຸ່ມ